ܡܦܪ̈ܓܢܐ ܡܝܩܪ̈ܐ، ܕܥܪܝܢܐ ܠܚܘܒܘܛܐ ܒܘ ܡܚܝܫܘܢܢ̈ܐ ܕܐܬܝ ܗܘܘ ܠܢ ܣܦܪܝܬܐ ܡܢ ܒܓܕܝܕܐ ܡܢ ܡܘܓܪܒܝܘ ܕܥܝܪܩ. ܡܢ ܡܝܕܘܢ̈ܐ ܚܕ̈ܬܐ ܗܘܝ ܟܒܥܝܢܐ ܦܠܓܝܢܐ ܥܡܝܟܘܢ ܐܚܢܢ ܒܣܪܥܐ، ܣܦܪܝܬܐ ܐܬܝ ܒܥܝܢܐ ܩܕ ܡܝܕܝ ܠܢ ܡܘܕܥܢܘܬܐ ܦܠܓ ܗܘܐ ܠܢ ܠܡܦܪ̈ܓܢܐ، ܐܝܟܐ ܠܘܚܬܢܘܣ ܕܡܚܣܢ. ܒܣ ܠܝܬ ܗܘܐ ܗܘܚܐ، ܟܡܐ ܗܘܐ ܚܢܓܝ ܐܝܢܐ ܩܕ ܟܘܐ ܗܘܚܐ ܡܝܕܘܢ̈ܐ ܪܒܐ، ܓܕܫ̈ܐ ܪܒܐ، ܐܝ ܡܘܕܥܢܘܬܐ ܣܬܐ ܟܘܝܘ ܠܘ ܩܪܚܬܐ، ܒܣ ܒܘ ܡܩܕ ܟܙܐ ܘܙܒܢܘ ܙܛܪ ܙܛܪ ܐܝ ܣܪܛܘ ܟܘ ܨܦܝܘ ܘܟܘ ܕܥܝܢܐ ܡܝܕܘܢ̈ܐ ܚܕ̈ܬܐ ܗܫ. ܡܢ ܟܘ ܕܥܝܢܐ ܡܝܕܘܢ̈ܐ ܚܕ̈ܬܐ ܘܫܡܥܢ ܠܝܬ ܗܘܐ ܥܡܝ، ܒܣ ܥܡܝ ܒܘ ܬܠܦܘܢ، ܐܕܝܘܡ ܟܠܗ ܐܘܢܘ ܗܝ ܒܣܘܪܐ ܦܝܫܝܢܐ ܥܡܘ ܓܪܒܝܘ ܕܥܝܪܩ. ܫܡܥܢ، ܓܡܥܒܢܘܟ ܒܘ ܩܘܠܐ ܒܣ. ܡܦܪ̈ܓܢܐ ܥܕܘ ܟܘ ܚܘܙܢ ܘܠܘܩܐ ܠܝܩܝܕܘ، ܘܡܘܪܘ ܕܘܠܘܩܐ ܠܢܘ ܡܢ ܗܘܝ ܚܕܘܪܐ، ܐܝܟܐ ܠܘܚܬܢܘ ܟܡܐ ܗܘܐ ܡܚܠܨܐ ܪܘܚܐ، ܡܢ ܡܝܕܘܢ̈ܐ ܚܕ̈ܬܐ ܟܝܬܘ ܟܝ ܒܘܚܢܘܩܠܬܢ ܠܝܘ. ܗܘ ܡܟܡܠܝܢܐ ܥܠ ܡܝܕܐ ܕܡܫܓܝܠܢ ܣܦܪܝܬܐ ܚܕ ܡܐܡܪ ܠܘܟ، ܗܘ ܡܫܓܝ ܗܘܐ ܠܢ ܐܛܝܒܘ ܐܢܘ ܐܝܟܐ ܠܘܚܬܢܘܣ ܬܢܐ ܡܚܣܢ، ܡܪܠܢ ܗܢܘ ܒܠܟܐ ܣܢܚܬܪܘܐ ܐܠܝܗ ܢܩܕ ܡܚܣܢ، مع إنه ܢܘܫܐ ܠܘܒܝ ܬܡܢܐ ܝܠܗ ܐܢܘ ܡܘܬܘ ܝܥܢܝ. ܒܣ ܥܠ ܟܬܝܘ ܐܢܘ ܡܟܠܝ ܠܬܐ ܗܘܝ ܡܘܬܢܘ ܟܠܗ ܡܘܚܣܬܢܐ، ܫܡܥܝܢܐ ܥܕܘ ܨܚܝܢܐ ܠܢ، ܒܣ ܒܥܝܢ ܕܙܒܢܘ ܟܘܝܘ ܠܐ ܒܝܢܐ ܕܝܠܢ ܘܐܝܬ ܢܩܕ ܚܙܐ ܠܢ ܐ videoات ܕܣܐ، ܐܝܟܢܝܘܬܐ ܕܚܬܢܘ، ܐܢܘ ܚܬܢܘ ܘܟܠܘ ܡܚܝܢܐ، ܘܣܡܐ ܠܘܝܘ، ܣܡܐ ܩܝܪܘ، ܡܠܘܝ ܠܢ ܐܝ ܒܝܐ ܡܢܝܘܢܘ، ܡܐ ܡܕܒܚܐ ܕܢܦܪܝ ܕܝ ܒܓܕܫܢܘ، ܒܓܘܢܚܢܘ ܕܗܘܝ، ܘܟܬܘܢ ܐܝ ܒܫܟܝܚܐ، طبعا ܒܓܕܝܕܐ، ܘܟܬܘܢ ܐܝ ܒܫܟܝܚܐ ܦܛܪܝܪܟܘ ܕܥܕܬܐ ܕܡܕܢܚܐ ܕܐ ܐܬܘܪܝܐ، ܘܦܛܪܝܪܟܘ ܕܥܕܬܐ ܟܠܕܝܬܐ ܠܘܝܣ ܣܟܘ، ܘܡܪܝ ܐܘܪܘܝܠ، ܘܟܬܘ ܣܬܢܐ ܚܣܝܘ ܢܝܩܘܕܝܡܘܣ ܡܬܝ ܫܪܦ ܡܥܕܬܐ ܣܘܪܝܝܬܐ ܐܪܬܕܘܟܣܝܬܐ، ܘܡܢ ܟܠ ܦܪܘܣ ܝܘܚܢܢ، ܚܣܝܘ ܝܘܢܢ ܣܬܢܐ ܕܬܪܡܝܢܐ ܕܥܕܬܐ ܣܘܪܝܝܬܐ ܟܬܘܠܝܟܝܬܐ، ܕܟܬܢܐ ܒܣܓܝܘܬܐ ܕܡܝܬܐ، ܕܐܢܝ ܢܦܝܠܝ ܡܓܕܫܢܘ، ܗܢܐ ܡܥܕܬܐ ܝܘܣܝܡ ܐܠܝܗ ܠܘܝܘ ܘܨܠܘܬܐ ܥܠ ܪܘܚܬܐ، ܘܒܨܪ ܡܘܒܠܢܐ ܠܒܝܬ ܩܒܪܐ ܘܩܒܪܢܐ ܛܡܘ، ܘܚܙܐ ܠܢ ܛܡܘ ܣܪ̈ܛܘܬܐ، videoات ܢܦܝܩܝ ܠܚܬܢܘ، ܗܘ ܣܠܟ ܠܗ ܩܘܕܪ ܛܘܥܢ ܪܘܚܐ، ܢܘܫܐ ܓܛܥܢ ܠܗ ܘܟܠܝܢܐ، ܡܬܝܩܢܘ ܗܢܘ ܐܡܝܕܢ ܩܘܨܘ ܝܠܝ ܟܘܐ ܐܝ ܒܡܣܟܢܘ، ܥܠ ܐܡܝܕܢ ܗܘܝ ܒܟܠܝ ܠܝܕܐ، ܗܢܝ ܟܠ ܙܡܠܗ ܥܕܪܘܢܘ ܘܒܪܢܘܫܢܘ ܥܠ ܩܘܕܪ ܛܘܥܢ، ܝܥܢܝ ܨܠܘܬܐ ܝܠܗ ܓܢ ܩܘܕܪ ܛܘܥܢ ܐܡܝܕܢ ܢܦܠ ܒܟܠܝ ܠܝܕܐ. ܗܢܘ ܡܓܒܘ ܚܪܝܢܘ ܣܬܢܐ ܥܠ ܡܢܝܘܢܘ ܕܢܘܫܐ ܕܡܝܬܝ ܒܓܘܢܚܢܘ ܕܗܘܝ، ܡܫܓܘܠܝ ܗܫ ܐܡܢܝܘܢܐ ܠܬܢܐ ܬܒܘܬܐ، ܐܚܢܢ ܡܫܓܝ ܗܘܐ ܠܢ ܩܪܝܒܘ ܕܡܘ ܘ56 ܡܫܓܝ ܗܘܐ ܠܢ، ܥܕܘ ܟܢܢ ܟܡܛܐ ܠܢ ܛܝܒܐ ܥܠ ܟܡܝ ܒܠܟܐ 120 ܝܢܐ ܗܘܠ ܥܕܘ. ܒܣ ܗܫ ܟܝܬܘ ܢܘܫܐ ܡܣܟܪܐ، ܚܕ ܡܐܡܪ ܠܢ ܗܫ ܟܝܬܘ ܠܐ ܫܦܠܬ ܠܝܕܝܥܐ ܕܡܢܗ، ܗܫ ܟܝܬܘ، ܝܥܢܝ حتى ܥܕܘ ܒܟܥܒܪܝܢܐ ܥܠ ܡܨܥܝܐ ܕܫܘܕܘܥܘ، غلبة ܦܐܫ، فلان ܐܝܩܪܬܘ ܡܣܟܪܘ ܝܠܗ، فلان وفلان ܟܬܘܢ ܒܟܠܝ ܠܗ، فلان وفلان ܟܬܘܢ ܒܟܠܝ ܠܗ، ܗܢܘ ܡܝܕܢܘ ܟܠܗ ܟܘܐ غلبة ܥܕܘ ܒܝܘܡܢܝ، ܘܥܡܘ ܚܣܝܢܐ ܓܡܚܙܐ، ܒܝܢ ܕܛܝܒܢܝ ܓܡܚܙܐ إنه والله ܟܬܘ فلان ܚܡ ܣܟܪܘ، ܚܙܐ ܠܢ والله ܒܝܬ ܟܪܝܗܐ، ܘܢܝܚ ܠܗ ܘܡܘܦܩ ܛܡܘ ܣܬܢܐ. ܝܥܢܝ ܟܝܬ ܛܝܒܐ ܒܣܝܡܐ، ܘܒܥܝܢ ܕܙܒܢܘ ܣܬܢܐ ܟܝܬܘ ܢܘܫܐ ܡܢܝ ܒܟܬܢܐ ܒܒܝܬ ܟܪܝܗܐ، ܗܘ ܚܝܬܐ ܘܡܚܣܢ ܗܢ ܣܬܢܐ، ܝܥܢܝ ܒܨܪ ܕܓܪܚܐ ܕܢܦܝܠܝ ܥܠܝܗ. ܝܥܢܝ ܐܨܠܐ غلبة ܟܠܢ ܡܢ ܩܘܠܝ ܡܪܟܝ ܛܡܘ، ܝܥܢܝ ܡܫܘܘ ܠܢܘ. ܟܝܬܘ ܐܢܐ ܩܐ ܫܘܘ ܠܗ ܕܡܫܓܝ ܠܢ ܐܝ ܒܣܬܢܐ، إنه ܐܡܘܪܘ ܕlocal ܘܚܘܢܝܕܐ ܗܢܝ ܡܗܙܡ ܗܘܐ ܠܢ، ܐܬܝ ܗܘܐ ܠܢ ܛܝܒܘ إنه ܡܗܙܡ ܗܘܐ ܠܢ ܠܩܠܝܡܘ ܘܕܝܠܢܘ ܐܝܬ ܠܐܪܒܝܠ. ܘܡܝܕܐ ܕܐܕܥܝܢܐ ܕܣܬܢܐ إنه ܒܐܪܒܝܠ ܟܬܐ، حتى ܕܟܘܬܐ ܕܫܓܠܘ، ܝܥܢܝ ܗܢܝ ܐܡܘܪܝܕܐ ܫܡܗ ܣܡܝܪ ܢܒܘ، ܘܗܘ ܘܚܘܢܝܕܐ. ܐܛܝܒܐ ܕܡܛܘܢ إنه ܥܠ ܢܦܩ ܩܪܝܬܘ ܠܓܢ ܕܡܚܙܐ ܐܝܟܘܢܐ ܐܡܘܪܝ ܕlocal، لأنه ܟܠܢ ܡܚܘܐ ܟܠܢ ܟܒܥܝ ܟܝܬ ܢܝܐ ܕܗܘܐ ܚܫܘܒܐ ܐܘ ܕܗܘܐ تحقيقات ܥܡܝܗܝ ܥܠ إنه ܓܒܘ ܫܝܢܘܝܐ ܕܚܝ̈ܐ، ܫܝܢܘܝܐ ܠܐܘܠ ܕlocal ܐܬܪܥܐ ܕemergency ܘܗܘ ܚܕ ܡܕܘܢܐ، ܗܢܝ ܠܝܬܘܢ ܛܪܝܣܐ ܘܠܝܬܢ ܚܕ ܓܠܘܙ. ܡܘܚܐ ܒܠܟܐ 260 ܝܠܗ ܢܘܬܘ ܗܢܘ ܒܡܝܕܢܘ. ܘܐܬܐ ܒܚܪܘܝܐ ܕܐܬܠܢ إنه ܡܣܝܟ، ܐܢܝ ܕܪܡܝܢܐ ܐܣܝܫ، ܝܥܢܝ ܦܘܠܝܣ ܕܐܩܠܝܡܘ ܕܩܪܕܘܝܐ، ܣܟܐ ܗܢܘ ܣܡܝܪ، ܘܡܬܣܠܡܣ ܕܝܢܐ ܠܘܙܝܪܘܬܘ ܕܓܘܝܘܬܘ، وزارة الداخلية ܕܒܓܕܕ، ܡܬܣܠܡ ܐܠܝܗܝ ܬܡܘ ܣܬܢܐ، ܝܥܢܝ ܗܢܘ ܒܘܝܘܢܘ ܢܦܩ ܡܡܪܙܘܬܘ ܐܘ ܡܦܘܠܝܣ ܕܩܪܕܘܝܐ، ܗܘܝ ܫܓܠܝܐ ܐܒܐ. ܛܪܡܢܘ طبعا ܟܒܥܝܢܐ ܕܡܝܢܐ ܗܪܟܐ، ܡܫܝܐ ܠܝ إنه ܩܝ ܕܘܟܬܬ̈ܐ ܗܘܚܐ ܠܬܝܘ، ܝܥܢܝ ܠܬܝܘ ܚܫܝܒܐ ܚܫܘܒܐ ܕܝܩܕܘܢܐ، ܚܫܘܒܐ ܕܗܘܐ ܡܝܕܐ ܐܬܪܥܐ وكذا. ܡܪܗ ܝܥܢܝ يمكن ܕܥܒܪܬ ܠܐ ܒܝܬ ܟܪܝܗ̈ܐ، ܠܐ ܥܕܬܘܬ̈ܐ، ܠܐ ܓܘܝܡܥ، ܠܐ ܐܝܟܘ ܡܐ ܕܙܘܚܝܘ، ܠܐ ܓܘ ܚܘܙܐ ܕܫܘܠܢܘ ܡܝܕܘ ܝܘ ܠܐ ܐܝܕܘ ܬܡܘ. ܝܥܢܝ ܠܬܝܘ ܦܘܕܘ ܕܩܛܪܘ ܕܕܘܟܬܬ̈ܐ ܝܘ ܒܣ. ܬܡܘ ܦܠܛܘ ܝܘ، ܢܘܫܘ ܠܐ ܟܚܘܫ ܚܫܘܒܐ ܐܟܐ ܝܠܗ، ܕܬܥܡܝܪܘ، ܕܟܬܝܘ ܟܝܬ ܐܒܝ ܫܝܢܘ ܠܚܝܐ ܕܒܪܢܘܫܘ، ܐܢܝ ܟܠܗ ܢܘܫܘ ܠܐ ܟܚܘܝܪ ܥܠܝܗܝ، ܟܚܝܪܝ ܥܠ ܙܘܙ̈ܐ ܘܡܝܕܢܘ. ܦܠܬܝܘ ܒܣ ܠܘܟܠܢܘ ܗܘܚܐ ܝܘ ܐܒܐ، ܒܣ ܡܢ ܟܠ ܦܪܘܣ ܕܘܟܬܘ ܕܓܢܘܦܠ ܐܒܐ ܡܕܘܢܐ ܓܠܘܙ ܡܢܩܐ ܕܡܝܬܚܬ ܕܗܘܐ ܚܕ ܕܒܚܘ ܠܟܠܗ ܐܕܟܘܬܐ ܚܪܝܢܐ ܣܬܢܐ، حتى ܗܘܝ ܩܘܠܐ ܡܬܥܠܢ، وحتى ܦܛܪܝܪܟܘ ܠܘܝܣ ܣܟܘ ܒܡܠܬܐ ܕܡܪܘܠܐ، ܒܬܪ ܡܩܝܪܘ ܕܣܝܡ ܥܠ ܪܘܚ ܥܠ ܣܘܕܢܟ، ܥܠ ܕܐܢܝ ܕܢܦܝܠܝ ܫܩܘܢܘ، ܐܕܒܚܢܝ ܕܢܦܝܠܝ ܒܩܛܠܢܘ، ܡܫܓܠܐ ܬܡܘ إنه ܓܠܘܙ ܡܝܚܫܒܝ ܐܢ ܢܘܫܢܝ ܘܟܝܠܢܝ ܕܒܚܙܐ ܡܢܝܘ ܕܠܡܕ ܠܗ ܐ ܩܢܘܢ̈ܐ ܚܕ ܓܠܘܙ ܘܚܫܒܝ ܚܫܘܒܐ ܠܫܝܢܘ ܕܒܪܢܘܫܘ ܒܕܟܘܬܢܝ، أمنية ܕܬܐ، ܣܟܪܗܬ ܕܬܐ، ܐܬܪܥܐ ܐܡ ܡܕܘܢܢܝ ܓܠܘܙ ܡܚܫܘ ܚܫܘܒܐ ܐܠܝܗܝ. ܓܘܢܘ ܐܝܬ ܥܕܘ ܗܢܝ ܝܢܐ ܐܛܝܒ̈ܐ، ܡܝܕܐ ܚܬܘ، ܙܬܪ ܡܘܚܐ ܠܝܬܘ، ܡܫܢܘܟ ܡܝܕܐ ܫܡܥܢ. ܡܫܢܘܟ ܡܝܕܐ. ܥܕܘ ܟܬܘܐ ܙܘܚܬܘ ܗܬܐ ܒܝܢ ܕܘ ܥܡܝܕܢ ܡܝܬܫܓܠ ܗܘܐ. ܥܠ ܐܕܝܘܡ ܐܝܢܐ ܩܕ ܣܡܠܢ ܘܛܝܒܘ ܠܐ ܗܒܝܪܝܢܐ ܬܡܘ، ܠܐ ܟܒܥܝܢܐ ܣܝܡܝܢܐ ܬܗܡܬ ܡܝܕܘܢܐ، ܒܣ ܟܘܕܥܝܢܐ ܐܘܙܠܡܢܘ، ܗܢܘ ܡܘܡܝܟܐ، ܠܐ ܟܘܕܥܢܘ ܡܝ ܒܓܕܝܕܐ ܡܘܡܝܟܐ ܝܠܘ. ܟܡܪܢܘ ܡܝ ܬܡܘ ܝܘ، ܒܓܕܝܕܐ ܝܘ. ܐܢܐ ܩܐ ܗܢܐ ܢܘܫܐ ܡܨܪܐ ܡܝܕܘܢܐ ܒܚܕܘܕܐ، ܝܥܢܝ، ܗܟܐ ܟܐ ܒܝܬ ܗܘܐ sabotage، ܗܟܐ ܠܐ ܒܝ ܥܕܘ، ܒܬܪ ܡܕ ܚܙܐ ܗܘܐ ܠܢ ܐܗܐ ܣܪܛܘܬܐ، ܐܗܐ ܒܝܕܝܘ، ܐܝ ܕܪܒܘ ܒܕܝܠܐ ܐܝ ܢܘܪܘ، ܐܫܡܘ ܫܝܘܠܢܘ ܓܒܝ، ܝܥܢܝ ܚܕ صافي، ܝܥܢܝ ܠܟܘ ܚܘܙܢܘ ܡܝܕܐ ܕܟܐ ܒܝܬ ܗܘܐ sabotage، ܒܣ ܚܠ ܠܐ ܒܝ ܕܘܕܥ ܒܡܘ ܡܘ، ܝܥܢܝ ܐܝܢܐ ܩܕ ܠܗܢܐ، ܕܠܐ ܣܘܝܡ تحقيق ܚܝ ܥܕܐ، ܒܣ ܐܢܐ ܩܐ ܬܡܘ ܡܢܓܣܘ ܡܘ ܡܝܕܢܘ. ܘاحتمال ܕܘ sabotage ܡܝܕܐ ܒܕܟܘܬܐ ܕܡܫܓܠܘܟ ܥܡܝܗܝ، ܗܢܘ ܟܘ ܡܝܬܫܓܠ ܡܝܕܐ، ܟܝܬ ܗܘܚܐ احتمال ܟܝܬܘ. ܠܐ، ܝܥܢܝ ܐܕܟܘܬܐ ܕܡܫܓܠܢ ܥܒܝܗ، ܐܝ ܟܢܘ ܝܬܘ، ܐܝ ܕܪܒܘ ܗܘܝ ܝܩܕܘܢܘ، ܐܝ ܕܪܒܘ ܐܢ ܢܘܫܐ ܕܢܦܝܩܝ، حتى ܐܢ ܢܘܫܐ ܒܫܓܠܢ، ܝܥܢܝ ܡܢ ܢܘܫܐ ܕܦܝܫܝ ܨܓܐ ܕܢܦܝܩܝ ܡܛܡܘ ܚܙܝܠܝ ܡܩܒܠܢܝܘܬܐ، التلفزيونات ܕعراق ܟܠܗ ܢܩܝܠܢ ܛܝܒܢܘ، ميديات غلبة ܢܩܝܠܢ ܛܝܒܢܘ ܣܬܢܐ، ܒܣ ܢܘܫܘ أبدا ܠܡܚܬ ܠܗ شبهة ܕܗܘܐ ܡܝܕܢܘ مقصوديو ܐܘ ܟܝܬܘ ܢܘܫܐ ܒܬܪܗ. ܟܠܗ ܡܛܥܢܐ ܡܫܠܘܬܘ إنه ܠܬܝܘ ܚܫܝܒܘ ܚܫܘܒܐ ܕܗܘܚܐ ܡܕܘܢܐ ܬܡܘ، ܡܛܥܢܐ ܡܫܠܘܬܘ ܠܕܝܟܘܪܐ ܕܣܝܡܝ ܒܕܘܟܬܘ ܚܬܐ ܕܟܠܗ ܟܝܬܘ، ܝܥܢܝ ܡܟܘܢܘ ܕܝܩܕܝ ܚܝܦܘ. ܟܠܗ ܡܠܘܐܐ ܝܢܐ، ܣܝܡܐ ܝܢܐ ܡܡܠܘܐܐ، ܝܩܕܝ ܚܝܦܘ ܟܘܢ ܚܕ بنزين ܝܥܢܝ، ܚܕ ديزل ܢܩܕ ܡܛܝܘ ܐܢܘܪܘ ܐܠܝܗܝ، ܘܗܢܘ ܝܕܛܪܐ ܠܗ ܓܘܢܚܢܘ ܕܗܘܐ ܗܘܚܐ ܪܒܘ. ܠܝܬܘ ܢܘܫܘ ܡܫܓܠܐ ܡܝܕܐ ܚܪܢܐ. ܘܟܝܬܘ ܢܘܫܐ ܡܫܓܠܢ، ܐܒܝܥܝ ܕܡܨܪܝ ܠܗ، ܚܕ ܡܓܒܐ ܕܟܝܬܘ ܬܡܘ ܠܢܘ ܠܐܡܘܪܘ، ܡܫܝܠܝ ܥܠ ܫܘܠܢܘ ܣܬܢܐ، ܢܦܩ ܫܘܠܘ ܠܘ ܒܪܢܘܫܢܘ ܐܡܘܪܘ ܕܕܘܟܬܘ، ܒܪܢܘܫܘ ܠܝܬܠܗ ܐܣܘܪܐ ܥܡ ܢܘܫܘ ܡܬܚܡܘ، ܣܝܚܘ ܝܘ ܥܠ ܟܠܗ، ܝܥܢܝ ܚܕ ܡܐܡܪ ܠܝ، ܟܬܠܗ ܕܘܟܬܘ ܕܙܒܘܢܘ ܕܪܕܝܘܬܐ ܒܐܪܒܝܠ، ܟܬܠܗ ܐܚܬܘ ܕܘܟܬܘܬܐ، ܘܟܡܝ ܟܬܠܗ ܙܘܙ̈ܐ ܓܠܒܐ ܘܟܬܠܗ ܕܘܟܘܬܐ ܓܠܒܐ. ܦܠܬܝܘ ܨܒܘܬܘ إنه والله ܟܝܬܘ شبهة ܕܗܘܐ ܡܝܕܐ مقصوديو، ܟܝܬܘܢ ܢܘܫܐ ܒܬܪܐ، ܐܒܝܥܝ ܕܣܝܡܝ ܗܘܚܐ، ܡܢ ܒܬܪ ܬܫܥܝܬܘ ܕܣܠܘܢ ܡܘܡܝܟܐ ܘܠܐ ܣܛܪ ܠܘ ܠܓܡ ܬܝܩܢܘ. ܟܠ ܓܕܫܢܘ ܗܘܝ ܥܠ ܦܘܕܘ ܕܠܝܬ ܝܘܚܫܘ ܘܚܫܝܒܘ ܠܡܝܕܢܘ ܓܡܝܬܩܬ ܢܘܪܘ ܒܕܘܟܬܘ ܟܝܬ ܐܝܒܐ ܡܕܘܢܐ ܓܡܝܬܩܒܠ ܕܝܩܕܝ ܚܝܦܘ، ܗܬܐ ܓܫܡܢܐ ܝܘ، ܗܬܐ ܣܟܠܘܬܘ ܝܘ، ܠܓܚܕܝܢܘ ܠܙܬܪ ܡܘܚܐ، ܟܝܬ ܕܣܝܡܘ ܩܛܪܐ ܘܗܢܘ ܡܝܕܐ ܕܗܘܝ نتيجة ܕܩܛܪܢܘ. ܒܣ ܚܡܩܐ ܡܒܘܚܐ ܣܘܝܡ، ܡܝܕܐ ܕܗܘܝ ܗܘܝ ܡܢܝܢܘ ܪܒܢܘ ܕܐܙܕܝܘ، ܓܡܟܘ ܐܠܗ ܒܘ ܘܓܡܟܘ، ܝܥܢܝ ܐܫܟܝܚܘܬܘ ܕܐܗܐ ܡܝܕܢ ܬܡܘ، ܕܝܠܝ ܦܐܫ ܓܚܙܝܢܐ ܠܗ ܒܩܝܡܬܘ، ܢܩܕ ܟܠ ܗܘܚܐ ܓܕܫܐ، ܥܠ ܡܐ ܓܕܫܐ ܕܐܬܢ ܥܠܝܗ ܡܝ داعش ܘܣܛܪ ܡܝܢܝܗ. ܗܪ ܟܣܬܢܐ ܟܒܥܢܘ ܕܡܪܢܘ ܡܝ ܕܚܪܝܢܘ، إنه ܟܬܝ ܐܬܝ طبعا ܢܦܩ ܐܓܪܝܘܬܐ ܡܢ ܦܛܪܝܪܟܐ ܠܘܝܣܟܘ، ܦܛܪܝܪܟܘ ܡܪܝ ܐܘܐ ܬܠܝܬܘܝܐ ܪܘܝܠ، ܘܟܠ ܡܘܦܩܐ ܒܘܝܘܢܐ ܥܠ ܡܝܕܢܘ. ܦܠܕܝܡܝܪ ܦܘܬܝܢ، ܪܫܘ ܕܪܘܣܝܐ، ܡܫܕܪ ܠܗ ܐܓܪܬܘ كمان ܗܘ ܣܬܢܐ ܠܫܘܠܛܢܘܬܘ ܕܥܝܪܩ، ܓܡܥܙܐ ܒܡܝܕܢܘ ܕܗܘܝ ܐܠ ܓܒܐ ܕܐܗܐ ܡܝܕܢ ܡܢ ܟܠ ܦܪܘܣ ܡܢ حتى ܒܘܝܘܢܐ ܒܡܝܕܢܘ، ܟܝܬܘ ܟܡܝܠܗ تحالف ܐܬܪܐ ܥܒܕ ܡܛܝܒ ܒܪܘܚܝܐ ܠܓܘܒܐ ܟܝܬܐ ܒܥܝ ܙܘܥܐ ܘܣܛܪ ܗܢܝ ܟܠܗ ܡܘܦܩܐ ܒܘܝܘܢܘ، ܒܒܝܠܝܘܢ ܡܘܦܩܐ ܒܘܝܘܢܘ، ܪܝܢ ܟܠܕܢܝ ܡܘܦܩ ܠܗ ܒܘܝܘܢܘ. ܝܥܢܝ غلبة ܡܓܒܐ ܕܐܗܐ ܡܝܕܢ ܡܘܦܩܐ ܒܘܝܘܢܘ ܓܡܥܙܢ ܐܝܒܗ، حتى ܡܢ ܡܕܝܬ ܕܒܪܝܬܘ ܗܘܝ ܬܐܬܝ تليفونات ܡܝ ܐܬܪ̈ܘܬܐ ܡܝ ܠܪܘܠ ܠܥܝܪܩ، ܐܝܙܓܕܘ ܕܐܡܪܝܟܐ ܒܥܝܪܩ ܡܫܓܠܐ ܒܫܘܠܢܘ. ܝܥܢܝ ܐܬܥܙܝ ܐܬܢ ܠܟܠ ܡܟܠ ܐܓܒܐ ܠܛܡܘ، ܝܥܢܝ ܗܢܘ ܡܕܝܬ ܟܠܟܝܬ ܒܚܪܝܬܬܐ ܗܘܝ ܒܫܘܠܢܘ. ܫܡܥܘܢ، ܗܕ ܒܘ تلفون ܗܬ ܥܡܝܢܐ ܠܟܘ ܚܘܙܬ، ܘܐܡ ܦܪܓܘܢܐ ܡܕܝܬ ܟܘ ܚܘܙܢ، ܒܣ ܝܥܢܝ ܥܡܘ غلبة ܘܐܬܐ ܒܬ ܗܘܬ ܚܕܘ ܒܬܪ ܕܝܚܪܝܬܘ، ܡܩܕ ܟܘܒܘܢܬ ܠܟܘ ܬܝܡܝ، ܝܥܢܝ ܡܘ 20 ܫܩܨܬ، ܝܥܢܝ ܐܝܢܐ ܩܕ ܡܩܛܠ ܗܘܐ ܚܕ ܦܪܨܘܦܐ ܡܘ ܥܡܐ ܕܢ ܬܡܘ، ܒܫܠܝ ܗܘܐ ܟܙܒܬ ܕܘ ܥܡܘ، ܐܘܥܕܘ ܠܘ ܚܕܘ، ܠܘ ܬܪܬܝ، ܠܘ 20، ܠܘ 30، ܠܘ 50، ܘܥܡ ܚܒܘܠ ܐܘܡܕܝܬ ܓܡܚܒܣܬܐ، ܐܝܢܐ ܩܕ ܒܘܢܢ ܐܗܢܐ، ܝܥܢܝ ܗܢܝ ܕܟܬܢܐ ܒܒܝܬ ܟܪܝܗܐ، ܐܝܢܐ ܩܕ ܡܨܦܝ ܡܢ ܡܣܟܪܘ، ܡܢ ܠܐ ܬܝܘ ܡܣܟܪܘ، احتمال غلبة ܪܒܘ ܐܡܝܬܐ ܓܙܝܕܝ، ܝܐ ܡܢ ܟܡܝ ܬܡܘ ܫܡܥܢ ܥܠ ܐܗܢܐ ܘاحتمالܢܘ. ܒܝܠܗ ܟܝܬܘ ܡܝܕܢܘ، ܝܥܢܝ ܟܠܓܙܝܥܝ ܡܕܝܘܣܩ ܡܢܝܘܢܘ، ܚܕ ܡܫܓܠܢ ܣܬܢܐ، ܟܝܬܘ ܐܠܐ ܫܬ ܡܫܓܠܢ ܣܦܪܘ، ܕܟܬܢܐ ܒܛܘܒܒܐ ܟܡܝܠܗ ܬܡܘ ܝܕܟܬܘ ܟܒܥܝ ܟܪܚܝ ܥܠ ܐܡܝܬܐ ܠܓܡܚܘܢ ܦܘܬܝܐ، ܠܓܡܚܘܐ ܓܫܡܝܐ، ܠܓܡܝܕܥܡܢܐ، ܗܢܐ ܟܝܬܘ غلبة ܠܐ ܫܬ ܓܒܝܐ، ܟܝܬܘ ܡܝܢܝܐ ܦܝܫܝ ܓܪ̈ܡܐ. ܟܝܬܘ حتى ܒܣܪܛܘܬܐ ܕܐܬܢ، ܡܚܘܠܘܟ، ܐܬܢ ܐܒܪܘ، ܝܥܢܝ ܐܚܘܢܐ ܘܚܘܬܘ، ܟܪܚܝ ܥܠܝܗܝ ܡܬܐ ܟܬܘܐ ܒܟܠܝܠܘ، ܠܬܢܐ ܢܥܝܡܐ ܪܒܐ ܝܢܐ، ܓܥܒܪܝ ܟܚܘܙܢ ܐܦܨܢ ܕܟܬܘܐ ܠܒܫܬܘ ܝܠܗ، ܦܐܫ ܒܣ ܗܘ ܠܚܘܕܐ ܡܟܪܟܪܘ ܘܝܩܝܕܘ. ܐܢܐ ܩܐ ܐܝܟܘ ܝܘ ܐܝܐ ܡܬܐ ܟܐܬܢ ܓܒܘܚܢ ܘܓܝܪܚܝ، ܝܥܢܝ ܐܣܪܛܘܬܐ ܝܠܝ ܓܡܚܘܢ ܬܡܘ ܡܡܝܕܐ ܕܢܦܝܩܝ ܒܒܝܕܝܘܬܢܝ ܕܡܛܢ، ܝܥܢܝ ܓܡܘܩܕܝ ܐܠܗ ܒܘ غلبة غلبة. ܦܢܚ ܕܚܘܙܬ ܐܡ ܕܘܢܢܝ ܟܠܗ ܡܢ ܟܠ ܦܪܘܣ، طبعا ܟܝܬܘ ܣܪܛܘܬܐ ܣܬܢܐ ܓܪܫܐ ܣܪܛܘ ܠܠܘܟܠܢܘ ܠܨܠܦܐ ܕܐܫܡܐ ܠܗܝܬܡ ܡܝ ܠܠܥܠ، ܘܟܚܘܙܬ ܐܝܕܪ ܒܟܠܗ ܐܘ ܚܕ ܚܢܘܫܡ ܦܪܟܩܘܠܐ ܡܝ ܠܠܥܠ ܘܥܒܝܪܘ يمكن ܗܘܠ ܦܠܓܕ ܠܘܟܠ ܟܝܟܘ ܠܠܬܚ. ܝܥܢܝ ܐܢ ܦܘܠܢܘ ܟܠܗ ܕܬܛܠܝܠܘ ܕسقف ܕܒܝܬܘ ܕܠܘܟܠ ܥܠ ܢܘܫܐ ܘܥܠܢܘ، ܓܡܚܘܐ ܣܬܢܐ إنه ܓܕܫܘ غلبة ܪܒܘ ܝܘ، ܐܡܢܝܘܢܘ ܟܝܬ ܙܘܝܕ غلبة، ܘܡܘܚܐ ܣܬܢܐ ܐܡܢܝܘܢܢܝ ܕܐܥܕܘ ܕܡܪܝܠܢ ܘܐܥܕܘ ܕܟܡܝܢܠܢ، ܘحتى ܒܦܪܣ ܚܙܘܐ ܕܚܙܠܝ ܕܥܝܪܩ ܡܩܠܒ ܠܝ ܠغلبة ܡܝܢܝܐ، ܟܠܗ ܡܚܘܝܠܢ ܣܪܛܘܬܐ ܘفيديوهات، ܟܠ ܚܕ ܟܘܡܪ ܡܢܝܘܢܘ. ܟܠܗ ܒܣ ܠܟܠܢ ܓܡܓܒܢ ܕܘܒܢ ܡܢܝܘܢܘ ܚܕ ܕܡܝ ܗܩܝܣ ܝܘ، حتى ܕܡܝ والله ܗܩܝܣ ܐܙܝܘ. ܦܠܐ ܟܝ ܪܚܘܩܐ أبد إنه ܡܢܝܘܢܢܘ ܕܙܘܝܕ، مع إنه ܓܡܬܡܢܝܢܐ ܕܠܙܘܝܕ، ܒܣ حتى ܡܢܘܫܐ ܕܟܬܘܢ ܒܒܝܬ ܟܪܝܗܐ، ܡܫܓܠܢ ܥܡ ܡܒܘܥ ܕܝܢܐ ܬܡܘ، ܟܢ ܒܢܘܗܕܪܐ ܒܣ، ܡܐ 20 ܕܟܬܘܢ ܒܒܝܬ ܟܪܝܗܐ ܬܡܘ، ܐܥܕܘ ܬܠܘܬܘ ܡܝܢܝܐ ܡܚܬܐ. ܐܢܝ ܡܢܩܕ ܗܘܝ ܓܕܫܘ ܗܠ ܐܥܕܘ، ܘܡܪܗ ܣܬܢܐ ܟܝܬܘ ܬܠܘܬ ܐܪܒܥܐ ܚܪ̈ܢܐ، ܐܝ ܟܢܘܬܐ غلبة ܥܣܩܘ ܝܘ، ܝܥܢܝ ܠܝܬ ܟܐ ܙܥܬܘ على حياته، إذا ܠܐ ܙܝܕ ܡܢܝܢܘ ܗܝ ܙܬܪ. ܦܐ ܡܢܝܢܘ ܡܚܘܐ، ܥܡ ܐܢ ܕܠܐ ܟܒܥܝܢܐ ܡܬܡܢܝܢܐ ܠܘܐ، ܒܣ ܡܚܘܐ ܐܢܘ ܒܬ ܙܘܝܕ ܡܢܝܢܘ. ܐܘܟܝ، ܫܡܥܢ ܓܡܠܝܡܝܢ ܐܠܗܐ ܡܕܝ ܚܪܘܝܐ ܒܣ ܓܡܚܘܝܢܘ ܣܪܛܘ، ܠܘ ܡܝܕ ܕܗܢܘ، ܒܣ ܟܘܕܥܢܘ ܐܬܪܝ ܫܘܬܐܣܢܝ ܕܟܘܕܥܝܢܐ ܡܥܕܪܢܘܬܘ ܟܘ ܡܒܠܝ ܠܘ ܥܪܩ، ܐܬܪܝ ܫܘܬܐܣܢܝ ܫܠܡܐ Foundation ܘAssyrian Aid Society، ܕܝܠܢܘܝܘ ܐܬܪܝ ܫܘܬܐܣܢܝ ܠܘ ܬܥܡܝܪܘ ܕܬܟܘܬܘܢܢܟ، حتى غلبة ܡܢ ܒܓܕܝܕܐ، ܝܥܢܝ، ܕܘܟܬܐ ܕܐܘܕܥܫ ܥܒܝܪܘ ܝܠܗ، ܗܝܕܝ ܗܝܕܝ ܒܕܝܠܗ ܠܘ ܥܡܘ ܕܘܥܪ، ܡܥܡܪ ܘܝܥܢܝ، ܡܫܪܐ ܗܝܕܝ ܚܠܘ ܚܬܘ، ܐܗܐ ܫܘܬܐܣܢܝ ܫܠܡܐ Foundation ܘAssyrian Aid Society، ܟܘ ܣܝܡܝ ܟܡܦܢܝܐ ܬܘܥܕܘ ܬܠܝܡܘ ܕܟܠܐ ܕܡܥܘܢܝ ܘܥܡܝܕܢ. ܐܚܢܢ ܬܠܒܙܝܘܢ ܠܐ ܟܣܝܡܝܢܐ ܬܠܝܡܘ ܗܢܘ ܫܘܓܠܐ ܕܐܗܐ ܫܘܬܐܣܢܝ ܕܝ ܡܥܕܪܢܘܬܘ ܝܘ، ܐܠܐ ܒܣ ܐܚܢܢ ܡܪܟܐ ܟܝܒܢ ܕܡܝܢܐ، ܘܚܕ ܕܘܒܥ معاون ܟܝܒܗ ܚܘܝܪ ܣܐ ܫܘܬܐܣܢܝ، ܒܘ PayPal ܝܘ ܒܫ بشكل ܡܕܝ ܕܩܘܕܪ معاون ܥܡ ܫܘܬܐܣܢܝ ܥܠ ܕܗܢܝ ܒܣܚܢܐ ܟܘܕܥܝܢܐ ܫܟܝܚܐ ܝܢܐ، ܬܡܘ ܟܬܐ ܡܬܠܘܢܐ، ܘܟܘ ܡܒܠܝ ܡܥܕܪܢܘܬܘ ܠܘ ܬܥܡܝܪܘ ܕܒܘܬܐ ܝܘ ܘܓܪܘܫܘ ܕܘ ܓܝܪܢ ܝܘ ܐܡܐ ܣܝܠܢܝ. ܟܘ ܡܢܘ ܥܡܬܐ ܓܚܬܡܝܢܐ ܠܗ ܫܡܥܢ ܟܬܠܘܟ ܡܕܝ ܥܠ ܫܘܬܐܣܐ ܕܝ ܡܥܕܪܢܘܬܘ ܡܕܝ ܚܪܘܝܐ ܕܡܬ ܡܩܡ ܚܬܡܝܢܐ ܠܗ. ܠܐ، ܠܐ، ܠܝܬ ܠܝ ܡܕܝ ܥܠ ܫܘܬܐܣܢܝ ܕܡܥܕܪܢܘܬܘ، مع إنه ܟܕܥܢܘ ܟܝܬܘ ܫܘܬܐܣܐ ܐܚܪܢܐ ܣܢܝ ܟܠ ܓܥܘܕܝ، ܒܣ ܚܕ ܡܐܡܪ ܠܘܟ ܗܢܟ ܥܒܕܘ ܒܕܘܟܬܘܢܐ، ܐܚܪܢܐ ܫܘܬܐܣܢܝ ܠܪܘܠ ܟܝܬܘ ܗܪܟܐ ܒܣܘܝܕ، ܐܬܘܪ̈ܝܐ ܕܠܘ ܬܚܘܡܐ ܣܢܝ ܟܡܐ ܚܙܐ ܠܝ إنه ܟܠܢ ܗܢ ܣܢܝ ܟܠܢ ܡܫܝܠܝ ܥܠ ܫܘܠܢܘ، ܟܝܬܘ ܫܘܬܐܣܘ ܕܓܘܠܝܢܐ ܬܝܡܘܪܙܝ ܗܢܘ، ܐܡܫܝܚܘܝܐ ܕܥܝܪܩ، ܗܢܘ relief ܕܟܬܠܗ ܗܝ ܣܢܝ، ܗܝ ܣܢܝ ܟܠܗ ܣܡܠܗ logo ܐܠܝܗ ܐܘ ܣܡܠܗ ܨܘܪܬܘ ܐܠܝܗ، ܒܪܫܘܪ ܥܠܝܗ، ܘܗܝ ܣܢܝ أكيد ܟܠܗ ܓܥܘܕܘ ܥܠ ܫܘܠܢܘ. ܦܐ ܟܝܬܘ ܙܬܪܡܐ ܫܘܬܐܣܘ، ܒܣ ܚܕ ܡܐܡܪ ܠܘܟ، ܐܬܪܝ ܫܘܬܐܣܢܝ ܥܠ ܣܢܝܩܘܬܘ ܕܥܒܕܘ ܕܓܠܙܡܘ، ܟܡܢܘ غلبة ܪܒܬܘܝܘ، ܐܢܢܩܝܘ ܐܬܪܝ ܫܘܬܐܣܢܝ ܕܟܬܢܐ ܒܕܘܟܬܘ، ܟܝܒܢ ܡܥܕܪܝ ܣܪܗܒܬܪ، ويمكن ܥܫܢܬܪ ܥܒܕܘ ܟܕܥܝ ܡܢܝ ܣܢܝܩܘܬܘ ܡܘ ܒܡܘ ܗܝܘ يمكن ܕܘܢ ܡܣܪܗܒܐ ܠܫܘܠܢܘ، مع إنه ܐܗܐ ܫܘܬܐܣܐ ܕܐܢ ܟܠܗ ܕܥܕܪܢܘ، ܠܐ ܓܡ ܩܨܪܝܢܐ ܩܕ ܓܢܘܬ ܒܝܕܝܗ. ܡܕܝ ܥܠܘ ܡܕܝ ܕܟܡܬ ܒܣ ܓܡܘܙܕܢܘ ܒܡܕܝܐ ܒܐܠܡܢܝܐ ܒܘܢܘ ܩܘܨܘ ܟܬܘܒܐ ܐܪܒܥܘ ܫܩܨܐ ܕܙܒܛܐ، ܒܣ ܐܘ ܡܕܝ ܕܗܬ ܟܘܕܥܬ ܚܕ ܗܘܠ ܥܒܕܘ ܙܒܛܐ ܘܡܘܪܘ ܕܘܠܐ ܩܠܝܘ ܡܗܙܡܐ ܝܠܗ ܠܐܪܒܝܠ، ܗܬܐ. ܗܢܘ ܚܕ ܙܒܛܐ ܒܩܠܝܡܘ ܬܡܘ، ܒܣ ܒܕܘܟܬܘ ܟܝܬܘ ܡܢܝ ܡܥܒܕܐ ܐܘ ܐܡ ܕܒܪܘܢܐ ܕlocal، ܝܥܢܝ ܥܒܕܐ ܕܓܥܘܕܝ ܬܡܘ، ܣܟܐ ܟܡܘ ܡܢܝܗ، ܗܫܡܝܘ ܡܩܡܘܝܘ ܫܡܥܝܢܐ. ܘܗܢܟ ܝܢܐ ܒܠܟܐ ܥܠܢܟ ܢܘܫܐ ܡܪܐ ܐܪܒܥܘ، ܢܘܫܐ ܡܪܐ ܐܫܬܘ، ܢܘܫܐ ܡܪܐ ܬܡܢܝܘܢܐ، ܠܐ ܓܡܚܘܐ، ܝܥܢܝ، ܢܘܫܐ ܢܩܕ ܟܘܐ ܐܘ ܚܕ ܓܢܚܐ ܡܣܟܪܝ ܐܢ ܢܘܫܐ ܒܩܘܠ ܥܝܢܘ، ܦܟܠܗ ܚܫܒܝ إنه ܟܠܗ ܒܠܟܐ ܕܘܢ ܡܣܝܟܐ. ܝܥܢܝ حتى ܚܙܐ ܠܝ ܚܕ ܡܐ فيديوهات، ܟܝܬܘ ܚܕ ܟܬܠܗ ܢܘܫܐ ܝܬܘܝܘ ܒܡܢܝܘ ܡܐܝܬܘ ܒܡܝܕܢܘ ܘܗܘ ܥܒܘܕܘܝܘ ܬܡܘ. ܦܐ ܘܟܬܘܐ ܗܘ ܡܫܓܠܘ ܥܡ ܡܕܝܐ ܕܥܝܪܩ. ܦܐ ܠܐ ܟܠ ܚܕ ܟܬܘܐ ܥܒܘܕܘ ܬܡܘ ܡܣܝܟ، ܒܣ ܟܝܬܘ ܢܘܫܐ ܒܠܟܐ ܡܕܒܪܘܢܐ ܡܣܟܢܐ، ܗܘܠ ܡܐ ܕܚܘܙܢ ܫܪܝܘܢܘ، ܠܓܢ ܡܛܥܢܝ ܡܫܠܘܬܘ، أكيد ܓܕܘ ܛܥܝܢܘ ܠܡܫܠܘܬܘ، ܠܢܘܫܐ ܠܐ ܓܕ ܡܝܬ ܐܡܪ والله إنه ܗܘܝ ܡܕܝ ܕܐܡܪܘ ܕܠܘ ܗܘܝܘ ܘܣܟܬܝ ܐܠܗ، ܥܠ ܣܡܘܢ ܪܒܬܘ غلبة، ܘܚܕ ܡܐܡܪ ܠܝ، ܪܫܐ ܕܘ وزير ܕܥܝܪܩ ܡܘܕܥ ܠܗ ܥܠ إنه 3 ܝܘܡܐ كاملة ܓܕ ܡܝܣܡ عزا ܥܠ ܪܘܚܝܐ ܐܘ حداد ܟܡܝܠܗ ܒܥܪܒܘܝܘ، ܓܡܢܚܬܝ ܐܘܬܘ ܕܥܝܪܩ، ܠܐ ܟܣܝܡܝ ܙܘܝܘܚܐ ܪܫܡܘܝܐ ܕܗܢܝ ܟܠܗ ܓܡܟܠܢܐ، ܓܚܙܝܢܐ ܗܘ ܦܪܟܝܐ ܕܢܝܢܘܐ ܕܡܘܨܠ، ܕܟܬܝܘ ܒܓܕܝܕܐ ܦܠܩܘ ܡܝܢܐ ܝܥܢܝ، ܗܢܟ ܡܪܐ ܠܘ 3 ܝܘܡܐ، 7 ܝܘܡܐ ܓܕ ܣܝܡܝ ܡܝܕܢܘ. ܦܐ ܫܘܠܘ ܪܒܘܝܘ، ܓܠܘܙܡ ܢܩܝܟܐ حتى ܕܡܝܬܛܥܢܝ ܢܘܫܘ ܡܫܠܘܬܘ ܕܡܝܕܢܘ، ܘܟܡܪܢܘ ܩܪܘ ܢܘܫܘ ܕܡܝܬܛܥܢ ܡܫܠܘܬܘ أكيد ܓܕܘ ܐܡܘܪܘ ܕlocal ܙܬܪ ܡܚܪܝܢܐ ܓܕܘ ܡܬܝܩܢܘ. ܐܘܟܝ، ܫܡܥܢ ܡܕܝ ܚܪܘܝܐ ܐܝܢܐ ܩܐ ܓܘ ܡܟܡܢܘ ܗܘܢܘ، ܒܙܒܘܬܬܐ ܣܬ ܚܙܐ ܠܢ ܐܗܐ ܥܝܢܐ ܚܘܝܠܐ، ܐܗܐ ܥܝܢܐ ܣܡܝܐ ܕܝ ܡܕܝܐ ܕܘ ܡܥܪܒܘ، ܒܐܠܡܢܝܐ أبداً ܠܝܬܘ ܡܢܗ ܐܩܛܝܠܘ ܝܥܢܝ، ܐܗܢܐ ܐܡܐ ܒܘܥܬܐ ܕܛܝܒܢܝ ܟܠܗ ܐܗܐ ܟܘܪܡܢܓܢܐ ܘܡܬܡܘ ܢܘܫܐ ܐܝܢܐ ܩܕ ܟܘ ܩܘܪܐ ܐܡ ܓܠܝܐ ܟܡܨܬ ܥܠܘ ܬܠܒܙܝܘܢ ܠܐ ܟܘܕܥܘ ܥܡܢܘ ܡܢܝܢܘ، ܘܕܬܪܝ ܣܦܪܝܬܘ ܒܬܪ ܡܘܛܝܒܘ ܕܗܘܠܢ ܐܘܢܘ ܗܘܝ ܠܝ ܣܘܪܐ ܥܡ ܢܘܫܐ ܡܘ ܥܡܝܕܢ، ܐܝܢܐ ܩܕ ܐܡܪ ܠܝ ܝܘܡܢ̈ܐ ܠܒܝܟܘܝܐ ܝܢܐ ܒܛܝܒܘ ܘܥܡܝܕܢ، ܝܥܢܝ ܗܘ ܚܕ ܓܪܝ ܠܗ ܡܝ ܠܐ ܕܝ ܐܝܢܐ ܩܪܐ ܠܢ، ܚܙܐ ܠܢ ܛܝܒܘ ܒܣ ܠܐ ܕܝ ܐܝܢܐ ܗܘ ܥܡܝܕܢ. ܝܥܢܝ ܐܝ media ܗܪ ܟܣܬܐ، ܝܐ ܠܟܒܥܘ ܡܐ ܟܝܘ ܠܝܒܐ، ܝܐ ܗܘ ܚܕ ܒܣܡܝܘܬܘ، ܢܩܚܪܬܘ ܠܩܝܢܐ ܐܘ media ܕܚܙܐ ܠܢ ܒܚܨܐ ܪܫܢܢ ܝܐ ܚܪܘܝܐ، ܒܙܒܘܬܘ ܕܣܘܪܝܐ ܐܝ ܕܪܒܘ، ܐܝ media ܟܘ ܣܘܚܪܘ ܥܝܢܐ ܥܠ ܛܝܒܐ، ܥܠ ܗܘ ܥܡܝܕܢ، ܡܢ ܟܘ ܒܚܕܘܪܐ، ܒܛܝܒܢܐ ܣܬܐ ܢܩܚܪܬܘ ܐܬܝ ܩܘܡܝܢܐ، ܒܣ ܐܝ ܥܝ ܐܢܘ ܣܡܝܬܬܐ، ܟܘܡܢܘ ܠܟܦܝܫܐ ܠܝܘ، ܥܠ ܗܢܝ ܒܚܪܝܬܘ ܟܘܬܢ ܠܪܟܐ ܘܟܘ ܣܝܡܝ ܗܪܟܐ ܐܡܝܕܘܢܐ، ܟܘ ܟܝܟܝ ܨܘܥܐ ܒܥܝܢܐ ܕܐ ܣܡܝܢܝ ܗܪ ܟܣܬܐ. ܕܘܥܪܝܢܐ ܚܘܙܝܢܐ، ܡܝܙܒܘܬܬܐ ܓܙܢܘ ܫܘܬܢܘ ܒܠܫܢܘ ܣܘܝܕܝ ܥܠ ܙܒܘܬܘ ܕܐܪܨܚ، ܢܓܘܪܢܘ ܩܪܒܚ، ܡܓܢܚܘ ܠܓܢܚܘ، ܗܘܐ ܘܥܡܝܕܢ ܗܘܐ ܐܢܪܢܘܝܐ، ܐܕܝܘܡܐ ܩܡ ܕܝ ܥܝܢܘ ܕܒܪܝܬܘ، ܟܘ ܡܬܚܘܠܝ ܡܢ ܐܬܪ̈ܘܬܐ ܛܝܐ ܘܐܘܡܐ ܥܪܒܘ ܐܒܐ ܒܘܢܐ ܕܝ ܕܝܡܘܩܪܛܘܝܬܘ ܟܘ ܣܘܚܪܝ ܥܝܢܘܬܝܗܝ ܥܠ ܗܘ ܡܝܕܢܘ. ܘܫܘܬܢܘ ܕܘܥܪܝܢܐ ܒܟܐ ܬܚܪܙܬܘ ܒܘܫ ܟܠܢܘ ܒܘܫ ܣܘܝܕܝ. ܐܠܘ ܥܕܘ ܓܚܬܡܝܢܐ ܠܗ ܗܪܟܐ. ܐܝ ܫܡܥ. ܕܟܪܢ، ܒܣ ܡܝܕܝ ܚܪܘܝܘ ܕܡܪܢܘ ܠܗ، 19 ܝܪܚܘ ܕܥܕܬܘ ܣܘܪܝܝܬܘ ܟܬܘܠܝܟܝܬܘ، ܝܘܣܦ ܬܠܝܬܝܘ ܝܘܢܢ، ܗܘ ܣܢܐ ܒܠܟܐ ܟܡܪܢܘ ܪܡܚܠ، ܓܕܘܬܐ ܠܒܓܕܝܕܐ، ܓܕܘܬܐ ܠܥܝܪܩ، ܘܒܠܟܐ ܗܘ ܣܢܐ ܕܕܘܐ ܡܫܬܘܬܦܘ ܒܠܘܝܘ ܡܢ ܝܘܢܘ ܚܪܝܢܘ، ܡܢܝ ܕܢܦܝ ܠܗ ܐܕܝܘܡ ܡܡܠܘܐ ܠܢ ܟܡܘ ܘܪܡܚܠ ܣܢܐ ܒܠܟܐ ܕܘܐ ܠܘܝܘ ܕܟܡܘ ܚܪܝܢܐ، ܒܠܟܐ ܕܘܐ ܗܘ ܣܢܐ ܡܫܬܘܬܦܘ، لأنه ܣܓܝ ܝܘܣܦ ܚܕ ܡܐܡܪ ܠܝ، ܡܢ ܒܢܝ̈ ܕܥܕܬܘ ܣܘܪܝܝܬܘ ܟܬܘܠܝܟܝܬܘ ܝܢܐ ܕܡܚܣܢ، ܘܡܝܕܝ ܚܪܝܢܘ ܢܥܝܡܘ ܓܕ ܡܪܢܘ، ܒܝܢ ܕܢܘ ܫܢܝ ܕܡܚܣܢ ܟܠܗ، ܟܬܒܘ ܥܠܝܡܘ ܟܠܟܘܝܘ ܝܙܝܕ، ܡܚܣܐ ܗܘ ܣܢܐ ܟܬܘܐ موجود ܛܡܘ ܒܟܠܝܠܘ. ܒܣ ܗܢܘ ܛܝܒܘ ܚܪܝܬܐ. ܐܘܟܝ، ܬܘܕܝ ܫܡܥܢ. ܦܪ̈ܓܢܐ ܡܝܩܪ̈ܐ، ܗܕܐ ܗܘܐ ܐܝ ܬܚܪܙܬܐ ܕܐܢܝ ܐܝ ܡܘܕܥܢܘܬܐ ܚܪܝܬܐ ܚܕ ܡܠܢ ܓܢܘܩܠܝܢܐ ܠܗ ܐܠܟܘ. ܒܣܒܪܘ ܕܠܐ ܙܝܕܝ ܡܝܬܐ ܕܘ ܥܡܝܕܢ ܬܡܘ، ܒܣ احتمال غلبة ܪܒܘ ܓܙܝܕܝ. ܗܘܠ ܕܘܥܪܝܢܐ ܢܚܘ ܒܬܚܪܙܝܘܬܐ غير ܘܥܕܘ ܫܘܬܢܘ ܒܘܫ ܣܘܝܕܝ ܓܬܘܝܘ ܘܚܕ ܟܘ فهم ܣܘܝܕܝ ܒܫܝܢܘ ܝܒܐ ܘܕܠܘ ܗܘܠ ܬܚܪܙܬܘ ܚܪܝܬܘ ܦܝܫܝܬܘ ܒܫܠܡܐ.